ང་བཅས་ར་ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་སྒྲུབ་པའི་གི་ལུས་རྟེན་ཅིག་སྦེ་སྐྱེཝ་ད་ལུ་ཏེ་གོ་སྐབས་ཨིན་མས་པ། ད་ལྟོ་འབད་བ་ཅིན་ཏེ་དམ་པའི་ཆོས་ཀྱི་བསྟན་པ་དེ་ཡང་མ་ནུབ། རང་ཡང་དལ་འབྱོར་གྱི་མིའི་ལུས་ཅིག་ཐོབ། རང་གི་ལུས་ངག་སེམས་ག་ཅི་ཐད་ལས་འབད་ས་ཅི་རུང་ཆོས་འབད་ནི་གི་ལྕོགས་གྲུབ་ཅིག་ཡོད་པའི་སྦེ་འབདཝ་ད། ཏེ་བླ་མ་དགེ་བའི་བཤེས་གཉེན་འདི་ཚུ་མཇལ་ཚུགས་པས། སངས་རྒྱས་ཀྱི་བསྟན་པ་ཏེ་སྡོམ་པ་གི་རྒྱུན་སྡོམ་རྒྱུན་འདི་ཚུ་མ་ཉམས་པར་འདུག། ཏེ་ཨ་ནི་གི་སྐབས་སུ་ལུ་ད་ཆོས་སྒྲུབ་མི་ཟེར་རུང་ཡང་ཏེ་ད་དགེ་སློང་ཨ་ནེམ་ཟེར་རབ་བྱུང་གི་སྡེ་ཟེར་ཕྱེ་བཞག་མ་ད་པར་ཞིནམ་ན་རང་ཡང་འཇིག་རྟེན་པ་ཨིན། འཇིག་རྟེན་པ་ཨིན་ཏེ་འབད་ས་ཅི་རུང་ཏེ་ང་བཅས་ལུ་རང་ལུ་དུས་ཚོད་མེད་དེ་འབད་ས་ཅི་རུང་ཏེ་ཆོས་འདི་རང་གི་ནུས་ཚོད་དང་བསྟུན་ཅིག་སྒྲུབ་དགོ་ཟེར། སངས་རྒྱས་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ་འབད་ནི་འདི་གིས་ཏེ་ཆོས་འདི་རང་གི་ནུས་ཚོད་དང་བསྟུན་ཞིནམ་ན་སྦེ་སྒྲུབ་ཆོག་པའི་སངས་རྒྱས་ཀྱིས་གསུངས་བཞག་ཡོད་པ། ཏེ་སྡོམ་པ་ཅིག་བཟུམ་ཅིག་འབད་རུང་ཡང་ད་འཇིག་རྟེན་ཁྱིམ་པ་འདི་ཚུ་གིས་སྲུང་ནི་གི་དགེ་བསྙེན་གྱི་སྡོམ་པ་ཟེར་མི་ཚེ་གཅིག་ཏེ་བསྲུང་བྱ་ལྔ་སྲུང་ནི་ཏེ་མཛད་བཞག། ད་ག་དེམ་ཅིག་སྦེ་མི་ཚེ་གཅིག་སྲུང་མ་ཚུགས་ཏེ་འབད་ས་ཉིན་ཞག་ཕྲུགས་གཅིག་སྲུང་ཟེར་ཉིནམ་གཅིག་དང་ནུབ་གཅིག་མས་ད། ཏེ་གསོ་སྦྱོང་གི་སྡོམ་པ་འདི། ཏེ་ཨ་ནི་བཟུམ་ཅིག་འབད་བ་ཅིན་ཏེ་དུས་ཡུན་ལས་ཅིག་རུང་བསྲུང་བྱ་ལས་ཅིག་རུང་ང་བཅས་ཀྱིས་སྲུང་མ་ཚུགསཔ་ག་ནི་ཡང་མིན་འདུག། ཏེ་དེ་འབད་ནི་འདི་གིས་ད་ཁྱེད་ར་ཆ་ཁྱབ་ཀྱིས་ཏེ་གསོ་སྦྱོང་གི་སྡོམ་པ་འདི་ཏེ་ཉམས་ལེན་ནི་ཡང་འབདཝ་མས། སྤྲོ་བ་ཡང་ཆེ། ཏེ་ད་ཨ་ནི་འབདཝ་ད་ལུ་ང་གིས་ཁྱེད་ལུ་གསོ་སྦྱོང་ཟེར་མི་འདི་གི་ཏེ་བཤད་པ་ཅིག་ཕུལ་གེ་ཟེར། ད་གསོ་སྦྱོང་ཟེརཝ་ད་ལུ་ཨ་ནི་གི་དོན་དག་འདི་ང་བཅས་ཀྱིས་ཧ་གོ་དགོ་དོ། རྒྱ་གར་ནང་གི་སློབ་དཔོན་དབྱིག་གཉེན་གྱིས་གསུངས་ཏེ་ཡོད་པས་ད། དགེ་བ་མཐའ་དག་ཡང་དག་གསོ་ཕྱིར་དང་ཟེར། སྡིག་པ་མཐའ་དག་ཡང་དག་སྦྱོང་བ་སྟེ་ཟེར། གསོ་སྦྱོང་ཟེར་མི་འདི་གི་དོན་དག་འདི་ག་ཅི་སླབ་སྨོ་ཟེར་བ་ཅིན་དགེ་བ་ཁ་གསོ་མི་འདི་ལུ་གསོ་བ་ཟེར། སྡིག་པ་ཕར་སྦྱང་མི་འདི་ལུ་སྦྱོང་བ་ཟེར། གསོ་སྦྱོང་ཟེར་མི་དོན་དག་ཨ་ནི་ཨིན་ད། ཏེ་ད་ང་བཅས་ཀྱིས་གསོ་སྦྱོང་གི་སྡོམ་པ་ཅིག་ལེན་སྦེ་སྲུང་མི་སྒང་ལས་རང་གི་དགེ་བ་འདི་ཁ་གསོ། འཁོར་བ་ཐོག་མ་མེད་པ་ལས་བསགས་པའི་གི་སྡིག་པ་འདི་ཚུ་ཕར་སྦྱང་སྦེ། དགེ་གསོ་ཕྱིར་དང་སྡིག་པ་རྣམ་སྦྱོང་ཕྱིར། དེ་བཞིན་གཤེགས་པས་གསོ་སྦྱོང་ཞེས་བརྗོད་དོ་ཟེར། ཏེ་དགེ་བ་ཁ་གསོ་སྡིག་པ་ཕར་སྦྱང་མི་འདི་ལུ་ཏེ་དེ་བཞིན་གཤེགས་པའི་གི་གསོ་སྦྱོང་ཟེར། སངས་རྒྱས་ཀྱི་གསོ་སྦྱོང་ཟེར་མི་འདི་ཨ་ནེམ་ཅིག་ལུ་གོ་དགོ་ཟེར། ཏེ་ད་ལྟོ་ནཱ་ཁས་ལེན་མི་གི་སྐབས་ནང་འབད་ས་ཅི་རུང་ཏེ་གསོ་སྦྱོང་གི་བསྙེན་གནས་ཡན་ལག་བརྒྱད་པའི་གི་གསོ་སྦྱོང་གི་སྡོམ་པ་འདི་མ་གཞི་ཐེག་དམན་གྱི་ཏེ་སྡོམ་པའི་གི་བསླབ་ཚིགས་ཅིག་ཨིན། ཏེ་དེ་ལུ་ང་བཅས་ར་བསམ་པ་བྱང་ཆུབ་ཀྱི་སེམས་ཅིག་གིས་རྩིས་ཟིན་ཏེ་སྦེ་ཏེ་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་འདི་ལེན་སྦེ་སྲུང་བ་ཅིན་ཏེ་ཐེག་པ་ཆེན་པོའི་གི་ཉེས་སྤྱོད་སྡོམ་པའི་གི་ཚུལ་ཁྲིམས་ཀྱི་ཏེ་གྲངས་སུ་ལུ་ཚུད་པས། ད་ནཱ་ཁྱེད་ཀྱིས་ཁས་བླངས་པའི་སྐབས་སུ་ལུ་ཏེ་དུས་ད་རིས་ལས་བཟུང་སྟེ་སྦེ་ཟེར། སང་ཉི་མ་མ་ཤར་ཚུན་ཚོད་ཀྱི་ནང་ན་ཟེར། ནངས་པ་དྲོ་པ་ཚུན་ཚོད་ཀྱི་ནང་འཁོད་ལུ་བསྙེན་གནས་ཡན་ལག་བརྒྱད་པའི་གི་གསོ་སྦྱོང་གི་སྡོམ་པ་འདི་ཞུ་སྟེ་སྦེ་སྲུང་ནི་ཨིན་ཟེར། ཏེ་ཁས་བླངས་འབད་ཞིནམ་ལས་ཏེ་ང་བཅས་ར་སྡོམ་པ་ཟེར་མི་འདི་ང་བཅས་རའི་རྒྱུད་ལུ་ཆགས་དགོཔ་ནང་ལུ་ཧེ་མ་ར་དཀོན་མཆོག་གསུམ་ལུ་སྐྱབས་སུ་འགྲོ་བ་སྔོན་ལུ་བཏང་དགོ། ཏེ་ཨ་ནི་འབད་ནི་འདི་གིས་རྐང་གཉིས་རྣམས་ཀྱི་མཆོག་སངས་རྒྱས་ལ་སྐྱབས་སུ་མཆིའོ་ཟེར་མི་འདི་གིས་ཏེ་དཀོན་མཆོག་གསུམ་ལུ་སྐྱབས་སུ་འགྲོ་བ། སྐྱབས་སུ་འགྲོ་སྦེ་སྦེ་སྐྱབས་འགྲོ་སྔོན་ལུ་བཏང་། དེ་ལས་ནཱ་ལས་མར་ཏེ་སྡོམ་པ་འདི་ལེན་མི་གི་སྐབས་སུ་ལུ་སྡོམ་པའི་གི་རྒྱུད་སྡེ་ནང་ལུ་ཏེ་སྔོན་གྱི་སངས་རྒྱས་དང་ཏེ་བྱང་ཆུབ་སེམས་དཔའ་འདི་ཚུ་གིས་ཏེ་སེམས་ཅན་ཐམས་ཅད་ཀྱི་དོན་ལུ་ཟེར། དེ་ལས་ཕན་པར་བྱ་བའི་ཕྱིར་ཟེརཝ་ད་ཏེ་གསོ་སྦྱོང་གི་སྡོམ་པ་འདི་ལེན་སྦེ་ཏེ་དེ་གིས་གནས་སྐབས་མངོན་མཐོ་ལྷ་དང་མིའི་གོ་འཕང་ཐོབ་ཚུགས་པས། དེ་འབད་ནི་འདི་གིས་ཕན་པ་ཟེར། དེ་ལས་གསོ་སྦྱོང་གི་སྡོམ་པ་འདི་གིས་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཚུགས་པས། དེ་འབད་ནི་འདི་གིས་གྲོལ་བར་བྱ་བའི་ཕྱིར་ཟེར། དེ་ལས་གསོ་སྦྱོང་གི་སྡོམ་པ་འདི་གིས་མུ་གེ་མེད་པར་བྱ་ཚུགས་ཟེརཝ་ད་ཏེ་གསོ་སྦྱོང་གི་སྡོམ་པ་འདི་སྲུང་མི་སྒང་ལས་ང་བཅས་ར་སེར་སྣ་གིས་བསགས་པའི་གི་ལས་ངན་སྡིག་པ་ཚུ་ཕར་སྦྱང་བཏང་མི། ཏེ་སེར་སྣ་གི་སྒྲིབ་པ་འདི་སྦྱང་ཡར་སོང་པ་ཅིན་མུ་གེ་གི་ཏེ་སྡུག་བསྔལ་འདི་མྱོང་དགོཔ་མེད་པས། དེ་ལས་གསོ་སྦྱོང་གི་སྡོམ་པ་འདི་སྲུང་མི་སྒང་ལས་ཏེ་རང་གིས་འཁོར་བ་ཐོག་མ་མེད་པ་ལས་བསགས་བསགས་པའི་གི་ཞེ་སྡང་གི་སྒྲིབ་པ་འདི་ཕར་སྦྱང་བཏང་མི། ཞེ་སྡང་གི་སྒྲིབ་པ་འདི་ཕར་སྦྱང་ཡར་སོང་པའི་སྒང་ལས་ཏེ་རང་ལུ་ནད་ཡང་མི་དགོ། ཏེ་ནད་མེད་པར་བྱ་བའི་ཕྱིར་ཟེར་མི་འདི་ཨ་ནི། ད་ཨ་ནི་གསོ་སྦྱོང་གི་སྡོམ་པ་འདི་ཏེ་སྔོན་གྱི་སངས་རྒྱས་དང་ཏེ་དགྲ་བཅོམ་པ་འདི་ཚུ་གིས་ཏེ་དགོས་པ་དང་ཕན་པ་འདི་ཚུ་གི་དོན་ལུ་གནས་སྐབས་མཐོ་རིས་ལྷ་དང་མཐར་ཐུག་ཏེ་འཁོར་བ་ལས་གྲོལ་ཏེ་སྦེ་ཐར་པ་སངས་རྒྱས་ཀྱི་གོ་འཕང་འདི་ཚུ་ཐོབ་ནི་གི་དོན་ལུ་བསྙེན་གནས་ཡན་ལག་བརྒྱད་པའི་སྡོམ་པ་འདི་བསྲུང་ནུག་ཟེར་ཨ་ནི་བརྗོད་དེ་འབདཝ། དེ་བཞིན་དུ་ཟེར་དེ་བཟུམ་སྦེ་བདག་ཟེརཝ་ད་རང་ཟེར་སླབ་ཨིན། ཏེ་རང་གི་མིང་ག་ཅི་ཨིན་ཏེ་འབད་རུང་ཏེ་བསོད་ནམས་འབད་བ་ཅིན་བསོད་ནམས། དབང་ཕྱུག་འབད་བ་ཅིན་དབང་ཕྱུག་ཟེར་ཏེ་རང་གི་མིང་འདི་སླབ་པའི་ཤུལ་ལུ་ད་ད་རིས་ལས་བཟུང་སྟེ་སྦེ་ནངས་པ་ཉིམ་མ་ཤར་ཚུན་ཚོད་ཀྱི་ནང་འཁོད་ལུ་ང་གིས་ཏེ་ད་སེམས་ཅན་ལུ་ཕན་པའི་ཆེད་དུ་གནས་སྐབས་མངོན་མཐོ་ལྷ་མི་ཐོབ་པའི་ཆེད་དུ་ཏེ་འཁོར་བ་ལས་གྲོལ་ཏེ་སྦེ་ཐར་པ་ཐོབ་པའི་གི་དོན་ལུ་འཇིག་རྟེན་ན་མུ་གེ་མི་འབྱུང་ནི་གི་དོན་ལུ་ནད་ཡམས་འདི་ཚུ་ཞི་ནི་གི་དོན་ལུ་ཏེ་ད་གསོ་སྦྱོང་ཡན་ལག་བརྒྱད་པའི་སྡོམ་པ་འདི་ཁས་བླངས་ནི་ཟེར་ཁས་བླངས་མི་ཟེར་ཨ་ནི་སྦེ་ཁས་བླངས་པས། ད་བརྗོད་པ་གསུམ་ད་ཨ་ནི་གི་བརྗོད་དེ་ཚར་གསུམ་སྦེ་ཁས་བླངས་བརྗོད་པ་གསུམ་གྱི་མཐའ་མ་ལུ་ཏེ་སློབ་དཔོན་གྱིས་ཡར་ལས་ཐབས་ཨིན་ནོ་ཟེརཝ་ད་ཏེ་དེ་ལས་རང་གིས་མར་ལས་ལེགས་སོ་ཟེར་བརྗོད་པ་དང་གཅིག་ཁར་ལུ་སེམས་ལུ་དགའ་བ་དང་སྤྲོ་བ་ཚད་མེད་པ་ཅིག་གི་སྒོ་ལས་སྦེ་ཏེ་གསོ་སྦྱོང་ཡན་ལག་བརྒྱད་པའི་གི་སྡོམ་པ་འདི་ང་ལུ་ཐོབ་ཅི་ཟེར་ཐོབ་བློ་ཅིག་སྐྱེཝ། ཏེ་དེ་ཡིད་བཞིན་གྱི་ནོར་བུ་འབད་བཏུབ་པ་དེ་ཨིན་མས་གོ། ཡིད་བཞིན་གྱི་ནོར་བུ་ཟེར་མི་འདི་ང་བཅས་ར་གིས་དགོས་འདོད་བྱིན་མི་འདི་ཨིན། ང་བཅས་ཀྱི་རེ་བ་བསྐང་མི་འདི་ཨིན། ཏེ་ང་བཅས་ར་ཁ་ཙ་ཁ་ཉིནམ་གོང་ལས་བཤད་པའི་གི་གཏམ་རྒྱུད་ཚུ་ནང་འབདཝ་ད་ལུ་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་འདི་ཏེ་ཞུ་སྟེ་སྦེ་བསྲུང་མི་གི་རིང་ལུ་ཏེ་ནད་ཀྱིས་གནོད་མ་ཚུགས། གདོན་གྱིས་ཚུགས་བཀལ་མ་ཚུགས་པའི་གི་གཏམ་རྒྱུད་འདི་ཚུ་བཤད་དོ་འོང་དེ་མེན་ན། བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་འདི་མི་ག་ནི་ཟ་ནི་མེད། གྱོན་ནི་མེད་པའི་གི་རྒྱུ་ཆ་མེད་པའི་གི་སྤྱང་ཀ་ཅིག་གིས་བསྲུང་པ་ཅིན་ཁོ་མི་ཚེ་འདི་ལུ་ར་ཏེ་བསོད་ནམས་ཡར་རྒྱས་སོང་སྟེ་སྦེ་ཏེ་འབྱོར་པ་དང་ལྡན་པ་འགྱུར་ཨིན་པའི་གི་གཏམ་རྒྱུད་ཚུ་བཤད་དེ་གོ་ཤིག། ཏེ་གཏམ་རྒྱུད་ཨ་ནི་ཚུ་ཏེ་རྫུན་པ་མེན། ཏེ་སངས་རྒྱས་ཀྱི་མདོ་མཛངས་བླུན་ནང་གི་གཏམ་རྒྱུད་ཨིན། ཏེ་ཨ་ནི་ཚུ་གུ་གཞི་བཞག་སྟེ་ཏེ་དེ་ཚུ་ད་ལྟོ་ཡང་སྡོམ་པའི་གི་སྡོམ་རྒྱུན་འདི་མ་ཉམས་པར་ཡོད། གནང་མི་བླ་མ་དགེ་བའི་བཤེས་གཉེན་ཡོད། ཞུ་མི་རང་རང་སོ་སོ་གི་ཡིད་ཆེས་དང་དད་པ་གི་སྒོ་ལས་སྦེ་ཏེ་བསྲུང་བྱ་འདི་རྣམ་དག་སྦེ་བསྲུང་ཡར་སོང་པ་ཅིན་ཏེ་སྔོན་གྱི་དུས་ནང་ཐོབ་པའི་གི་ཕན་པ་ཏེ་འདི་ཚུ་ད་ལྟོ་ང་བཅས་ར་ལུ་ཡང་ག་ཅི་སྦེ་མ་ཐོབ། ང་བཅས་ལུ་ཡང་ཐོབ་ར་ཐོབ། ད་ཨ་ནི་འབདཝ་ད་ཏེ་རང་གི་རྒྱུད་ལུ་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་འདི་ཐོབ་པའི་སྒང་ལས་ཡིད་བཞིན་གྱི་ནོར་བུ་རྩ་ཆེ་དྲགས་ཅིག་ཐོབ་དོ་བཟུམ་ཅིག་མནོ་བསམ་བཏང་དགོ། ཏེ་སྡོམ་པ་འདི་གིས་འབད་ཞིནམ་ལས་ང་བཅས་ར་གི་ཏེ་འདོད་ཆགས་ཀྱི་ལས་ཉོན་གྱི་སྒྲིབ་པ་སྦྱང་། རང་ཏེ་དུད་འགྲོ་སེམས་ཅན་གྱི་སྐྱེ་བོ་ལེན་མི་དགོ། དེ་ལས་སེར་སྣ་གི་ལས་ཉོན་གྱི་སྒྲིབ་པ་སྦྱང་། ཡི་དྭགས་ལུ་སྐྱེ་མི་དགོ། ཞེ་སྡང་གི་ལས་ཉོན་གྱི་སྒྲིབ་པ་སྦྱང་། དམྱལ་བ་ལུ་སྐྱེ་མི་དགོ། ཏེ་ད་གསོ་སྦྱོང་གི་སྡོམ་པ་འདི་གི་ནུས་པ་འདི་གིས་སྦེ་ངན་སོང་གསུམ་གྱི་སྐྱེ་སྒོ་གཅོད་པས་ཟེར། ཨ་ནི་གསོ་སྦྱོང་ཡན་ལག་བརྒྱད་པ་བསྲུང་མི་གི་མི་འདི་དེ་ཕྱིན་ཆད་ངན་སོང་གསུམ་ལུ་རྩ་ལས་སྐྱེ་མ་དགོ་པར་ངན་སོང་གསུམ་གྱི་སྒོ་བསྡམ་ཡི་ཟེར། སྐྱེ་སྒོ་གཅོད་ཟེར། དེ་བཟུམ་སྦེ་གཏི་མུག་གི་ལས་ཉོན་གྱི་སྒྲིབ་པ་འདི་ཚུ་ཕར་དག་སྟེ་འཁོར་བ་ལས་གྲོལ། ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཚུ་ཡང་ཐོབ་ཚུགས་པས། ཏེ་ཧེ་མ་ལྷའི་དབང་པོ་བརྒྱ་བྱིན་འདི་ཏེ་འཇིག་རྟེན་ན་སྡོད་པའི་གི་སྐབས་སུ་ལུ་བསྙེན་གནས་ཡན་ལག་བརྒྱད་པའི་སྡོམ་པ་ཅིག་བསྲུང་ཚུགསཔ་ཨིན་ཟེར། ཏེ་བསྲུང་སྦེ་འབད་ཞིནམ་ལས་ཁོ་ནཱ་ལས་ཚེ་འཕོས་ཏེ་སྦེ་ཕྲང་ཡར་ཏེ་དེ་ལས་སུམ་ཅུ་རྩ་གསུམ་པའི་གི་གནས་ལུ་ལྷའི་དབང་པོ་སྦེ་ལྷའི་རྒྱལ་པོ་སྦེ་སྐྱེས་ཞིནམ་ལས། ཏེ་ལྷ་འདི་ཚུ་མངོན་ཤེས་ཡོད་པའི་འབད་ནི་འདི་གིས་བརྒྱ་བྱིན་གྱིས་ཁོ་ཡར་སྐྱེ་མི་གི་རྒྱུ་འདི་ག་ཅི་ཨིན་ན་ཟེར་ཁོ་མངོན་ཤེས་ཀྱིས་བལྟ་སྟེ་སྦེ་འབདཝ་ད་ལུ་ཁོ་བསྙེན་གནས་ཡན་ལག་བརྒྱད་པའི་གསོ་སྦྱོང་གི་སྡོམ་པ་བསྲུང་། དེ་གི་ཕན་ཡོན་འདི་གིས་ཁོ་ཡར་ལྷའི་རྒྱལ་པོ་སྦེ་སྐྱེ་དགོ་མས་ཟེར། ཏེ་དེ་འབད་ནི་འདི་གིས་བརྒྱ་བྱིན་གྱིས་ཟླ་བ་ཡར་གྱི་ཚེས་8དང་ཏེ་ཆོ་འཕྲུལ་གྱི་ནི་ཟླ་བ་ལ། བསྙེན་གནས་ཡན་ལག་བརྒྱད་བསྲུངས་ན། དེ་ནི་ང་དང་ང་འདྲ་འགྱུར་ཟེར། ཏེ་ང་བཅས་ར་བསྙེན་གནས་ཡན་ལག་བརྒྱད་པའི་སྡོམ་པ་འདི་ཕན་པ་རྒྱ་ཆེ་དྲགས་སྦེ་འབྱུང་ནི་གི་དོན་ལུ་མང་ཆེ་བ་ཅིག་ཏེ་ད་ལྟ་བུ་ན་བུ་བསྲུང་མི་ཚུགས་པས་པ། ད་ཏེ་རྒྱང་ལ་རྒྱང་ལ་བསྲུང་ནི་འདི་གིས་ཏེ་དུས་བཟང་ཚུ་གི་སྐབས་ཟླཝ་ཡར་ཚེས་ཚེས་8 15 10 ཏེ་གནམ་གང་25 ཨ་ནི་ཚུ་གི་དུས་བཟང་ཚུ་གི་སྐབས་ནང་ལུ་ཏེ་ཆོ་འཕྲུལ་གྱི་ཟླཝ་འདི་ཚུ་གི་སྐབས་ནང་ལུ་ཏེ་བསྙེན་གནས་ཡན་ལག་བརྒྱད་པའི་སྡོམ་པ་ཚུ་བསྲུང་འགྱོ་ཅི་འབད་བ་ཅིན་ཏེ་ལྷའི་དབང་པོ་བརྒྱ་བྱིན་ང་དང་ང་འདྲ་བའི་གི་སྐྱེ་བ་ཐོབ་ནི་འདུག་ཟེར། ལྷའི་འབྱོར་པ་ཕུན་སུམ་ཚོགས། ལྷའི་གི་ཏེ་ཚེ་བསོད་ཏེ་ཕུན་སུམ་ཚོགས་པའི་གི་སྐྱེ་བ་ཨ་ནི་བཟུམ་ཐོབ་པས་ཟེར་བརྒྱ་བྱིན་གྱིས་དེ་སྦེ་གསུངམ་ད་སངས་རྒྱས་ཀྱིས་བརྒྱ་བྱིན་ལུ་གསུངས་མི་ཟེར་མས། བརྒྱ་བྱིན་ཁྱོད་དང་ཁྱོད་འདྲ་བ་ཙམ་ཅིག་མེན་ཟེར། ང་དང་ང་འདྲ་བ་ཙམ་གྱིས་ཏེ་གོ་འཕང་ཐོབ་ནི་ཡོད་ཟེར། ཏེ་གསོ་སྦྱོང་གི་སྡོམ་པ་འདི་གིས་སྐྱེ་བོ་དེའི་ཤུལ་མ་ལྷ་དང་མིའི་ལུས་རྟེན་འདི་དེ་གིས་བཟོ་དགོ། ཏེ་སངས་རྒྱས་གོ་འཕང་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ལུས་རྟེན་གཞན་གྱིས་སྒྲུབ་མི་ཚུགས་པས་པ། ཨིན་མོ། ལྷ་དང་མིའི་ལུས་རྟེན་གྱི་ཐོག་ལུ་སྒྲུབ་དགོ་པས། ཏེ་ཨ་ནི་འབདཝ་ད་གསོ་སྐྱོང་གི་སྡོམ་པ་ཅིག་བསྲུང་། སྐྱེ་བ་དང་ཚེ་རབས་ཐམས་ཅད་དུ་ཏེ་མི་ལུ་སྐྱེས་མི་འབྱོར་པ་ལྡན་པ་དབང་ཐང་ཆེ་བ། ལྷ་ལུ་སྐྱེས་ལྷ་འབྱོར་པ་ལྡན་པ་དབང་ཐང་ཆེ་བ། ཏེ་ལུས་རྟེན་དེ་ལུ་དགེ་བ་རྒྱ་ཆེ་དྲགས་སྦེ་སྒྲུབ་ཞིནམ་ལས་ཏེ་ནམ་ཅིག་ཚེ་ཐར་པ་སངས་རྒྱས་ཀྱི་གོ་འཕང་ཡང་ཐོབ་ཚུགས་པས་པ། ཨ་ནི་འབདཝ་ད་གནས་སྐབས་མཐོ་རིས་ལྷ་དང་མི་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་པའི་གི་ཕན་པ་རྒྱ་ཆེ་དྲགས་སྦེ་ཡོད་ཟེར། ད་ཨ་ནི་གིས་ཏེ་ང་བཅས་ར་གི་ཏེ་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་འདི་ཏེ་ད་བསྲུང་ནི་འདི་ཁག་ཆེ་དྲགས་ཨིན་ཟེར། གཅིག་ཨ་ནི་སྨོ། ད་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་འདི་བསྲུངམ་ད་ལུ་བསྲུང་བྱ་ག་དེམ་ཅིག་བསྲུང་དགོཔ་ཨིན་ན་ཟེར་བ་ཅིན་བསྲུང་བྱ་བརྒྱད་བསྲུང་དགོ་ཟེར། ད་བསྲུང་བྱ་བརྒྱད་འདི་ཏེ་གཅིག་ཏེ་དེ་ལས་ད་ཚུལ་ཁྲིམས་ཀྱི་ཡན་ལག་ཟེར། ཏེ་ཚུལ་ཁྲིམས་ཀྱི་ཡན་ལག་བརྒྱད་བསྲུང་དགོ། སྡོམ་པའི་གི་རྩ་བ་བཟུམ་ཅིག། དེ་ལས་བག་ཡོད་ཀྱི་ཡན་ལག་ཟེར་གཅིག་བསྲུང་དགོ། བརྟུལ་ཞུགས་ཀྱི་ཡན་ལག་ཟེར་གསུམ་བསྲུང་དགོ། ཨ་ནི་འབདཝ་ད་བསྲུང་བྱ་འདི་དོན་ལུ་ཏེ་བསྲུང་བྱ་བརྒྱད་ཨིན། ད་དང་པ་ར་སྡོམ་པའི་གི་རྩ་བ་བཟུམ་ཅིག་ཏེ་ཚུལ་ཁྲིམས་ཀྱི་ཡན་ལག་འདི་ད་སྡོམ་པ་འདི་ཐོབ་པའི་གི་ཉིནམ་ལས་འགོ་བཙུགས་ཏེ་སྦེ་ད་ཉིན་ཞག་13་ད་ལུ་ད་རིས་དྲོ་པ་ལས་ནངས་པ་དྲོ་པ་ཚུན་ཚོད་ཀྱི་ནང་འཁོད་སེམས་ཅན་གྱི་སྲོག་གཅོད་འདི་རྩ་བ་ལས་འབད་ནི་མི་འོང་། སེམས་ཅན་གྱི་སྲོག་གཅོད་འབད་ནི་མི་འོང་ཟེར་གཅིག། དེ་ལས་རོགས་ཀྱི་ཅ་ལ་གནང་བ་མེད་པ་འཕྱོག་ནི་རྐུ་ནི་ལ་སོགས་པ་མ་བྱིན་པ་ལེན་ནི་འདི་རྩ་བ་ལས་མི་བཏུབ་ཟེར་གཉིས། ཨརཝ་རྐུ་ནི་འདི། དེ་བཟུམ་སྦེ་ད་ཨིན་ནི་འཇིག་རྟེན་ཁྱིམ་པའི་སྡོམ་པ་ཨིན། དེ་ཨིན་དེ་འབད་རུང་ཉིནམ་གཅིག་ནུབ་གཅིག་ལས་བརྒལ་བསྲུང་མ་དགོ་ནི་དེ་གིས་དེ་བསྲུང་མ་ཚུགསཔ་མིན་འདུག་པ། ཨ་ནི་འབདཝ་ད་ཕོ་མོ་གི་འཁྲིག་པའི་གི་འདོད་སྤྱོད་འདི་རྩ་བ་ལས་མི་བཏུབ་ཟེར། ཨ་ནི་གསུམ་ཨིན། འདོད་སྤྱོད་སྤང་ནི་འདི། ད་བཞི་པ་འདི་མིའི་ཆོས་བླ་མའི་རྫུན་ཟེར་ང་བཅས་ར་ཤོབ་རྐྱབ་ནི་འདི། གཡོ་སྒྱུ་དང་མགུ་སྐོར་ཅིག་གི་བརྒྱུད་པ་ལུ་བརྟེན་ཞིནམ་ལས་ཤོབ་སྦོམ་ཅིག་རྐྱབ་ནི་ཡོད་པ། ད་ཤོབ་སྦོམ་མ་ཚད་ཤོབ་ཆུང་ཀུ་ཡང་རྐྱབ་མི་བཏུབ། ད་དེའི་སྐབས་སུ་འདི་ཏེ་གནམ་མེད་ས་མེད་བསྙེན་གནས་ཀྱི་སྡོམ་པའི་གི་བསྲུང་བྱ་འདི་དམ་དམ་སྦེ་ར་བསྲུང་དགོཔ་ཨིན། ད་ཤོབ་རྩ་ལས་ར་རྐྱབ་མི་བཏུབ་ཟེར། ཨ་ནི་འབདཝ་ད་སེམས་ཅན་གྱི་སྲོག་གཅོད་འདི་གིས་གཅིག། ཨརཝ་རྐུ་ནི་འདི་གིས་གཉིས། ཤོབ་རྐྱབ་ནི་འདི་གིས་གསུམ། ཕོ་མོ་གི་འདོད་སྤྱོད་འདི་གིས་བཞི། ཨ་ནི་སྡོམ་པའི་རྩ་བ་ལྟ་བུ་ཨིན། ཏེ་ཨ་ནི་བསྲུང་བྱ་བཞི་པོ་འདི་དམ་དམ་སྦེ་བསྲུང་དགོ་ཟེར་གཅིག་ཨ་ནི་སྨོ། ད་དེ་ལས་བག་ཡོད་ཀྱི་ཡན་ལག་ཟེར་ཏེ་ཆང་འདི་ཨིན། ཏེ་ང་བཅས་ར་ཆང་འདི་འཐུང་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ཟེར་མི་ཤེས་པར་སེམས་བག་མེད་པའི་དབང་ལུ་ཤོར་ཏེ་སྡོམ་པ་འདི་ཉམས་འགྱོཝ་མས་པ། ཨ་ནི་འབད་ནི་འདི་གིས་སྡོམ་པའི་གི་བསྲུང་བྱ་འདི་དྲན་ཤེས་ཀྱིས་བསྲུང་དགོ་ནི་འདི་གིས་དྲན་ཤེས་འདི་མེདཔ་བཟོ་མི་འདི་ཆང་འབད་ནི་འདི་གིས་ཆང་འདི་རྩ་ལས་འཐུང་ནི་མི་འོང་ཟེར། ཏེ་ཨ་ནི་གིས་ལྔ་ཨིན། ད་དེ་ལས་བརྟུལ་ཞུགས་ཀྱི་ཡན་ལག་གསུམ་ཟེར། གཅིག་ཏེ་ད་ཁྲི་སྟན་ཆེ་མཐོ་ཟེར། ད་བསྙེན་གནས་ཀྱི་སྡོམ་པ་འདི་ཞུ་སྟེ་སྦེ་ཏེ་དེ་ཚེ་བསྙེན་གནས་ཀྱི་སྡོམ་པ་འདི་བསྲུང་མི་གི་ནུབ་གཅིག་འདི་ཞག་ཉལ་བའི་སྐབས་སུ་ལུ་ང་བཅས་ར་ཨ་ནི་ཞག་ཉལ་ས་གི་པ་ལང་འདི་ཚུ་ཏེ་ཁྲུ་གང་ཟེར་ན་ཨ་ནེམ་ཅིག་ཨ་ནེམ་ཅིག་འབད་བ་ཅིན་ཁྱད་མེད་ཟེར། ད་ཨ་ནེམ་ཅིག་ཁ་ལས་ཏེ་མཐོ་སོང་བའི་གི་ཁྲི་ཨིན་པ་ཅིན་དེ་གུ་འཛེག་ཉལ་མི་བཏུབ་ཟེར། ཏེ་ཁྲི་སྟན་ཆེ་མཐོ། དེ་བཟུམ་སྦེ་ཁྲི་ཆུང་ཀུ་ཨིན་ཏེ་འབད་རུང་བ་ས་གསེར་དང་དངུལ་གྱིས་བརྒྱན་བརྒྱན་པའི་གི་ཁྲི་གུ་འབད་བ་ཅིན་དེ་ལས་ཆུངམ་འབད་རུང་ཉལ་མ་བཏུབ་པས། ད་ཏེ་ཨ་ནི་ཁྲི་མཐོ་དྲགས་གུ་ཉལ་ནི་མི་འོང་ཟེར། གཅིག། དེ་བཟུམ་སྦེ་ཕྱི་དྲོ་གི་ཁ་ཟས་ཟེར་ན་ད་ཉིནམ་ཆུ་ཚོད་12་ཀྲིག་ཀྲི་ལུ་ཉིནམ་གི་གསོལཝ་འདི་བཞེས་སྒོ་འདི་ཟ་ནི། ཨ་ནི་ཟ་ད་ཞིནམ་ལས་ནངས་པ་དྲོ་པ་ནམ་མ་ནངས་ཚུན་ཚོད་ཀྱི་ནང་འཁོད་ལུ་ཏེ་དེ་ལས་ད་ཆུ་འཐུང་བཏུབ། ཇ་ཅིག་འཐུང་བཏུབ། ཨ་ནི་མ་གཏོགས་ཀྱི་ཤིང་འབྲས་ལུ་ཏེ་ཟ་ནི་མུར་ནི་ཨ་ནི་གི་རིགས་འདི་ཏེ་རྩ་བ་ལས་སྤང་དགོ་པས། ད་ཕྱི་རུ་བཞེས་སྒོ་ཟ་ནི་མེད། ད་བརྒྱད་པ་འདི་གར་སོ་གསུམ་དང་ཕྲེང་སོ་གསུམ་ཟེར་ནང་ན་འདི་གྱངས་ཁ་དྲུག་ཡོད། དེ་འབདཝ་ད་ཨ་ནི་གྱངས་ཁ་དྲུག་ཆ་ར་གཅིག་ཁར་བསྡོམས་སྦེ་གཅིག་སྦེ་རྩིས་ཡི། ད་ཏེ་དང་པ་ར་གར་སོ་གསུམ་ཟེར་མི་འདི་གླུ་གར་སིལ་སྙན་ཟེར་སླབ། སྡོམ་པ་འདི་ཞུ་སྟེ་སྦེ་བསྲུང་མི་གི་ནམ་དུས་འདི་ནང་ཁ་གིས་གླུ་འཐེན་ནི་མི་འོང་ཟེར། ལུས་འདི་གིས་ལེའུ་བསྒྱུར་ཏེ་སྦེ་གར་འཁྲབ་ནི་མི་འོང་ཟེར། དེ་ལས་ལག་པ་གིས་སྙན་ཆ་འདི་ཚུ་དཀྲོག་ནི་མི་འོང་ཟེར། གླིང་ཕུ་ནི་ཨིན་རུང་ཏེ་སྒྲ་སྙན་དཀྲོག་ནི་ཨིན་རུང་ཏེ་ཨ་ནི་སྙན་ཆ་ཚུ་དཀྲོག་ནི་མི་འོང་ཟེར། ཨ་ནི་གར་སོ་གསུམ་ཟེར་སླབ། ད་དེ་བཟུམ་སྦེ་ཕྲེང་སོ་གསུམ་ཟེར་སླབ། ཏེ་ཕྲེང་སོ་གསུམ་ཟེར་མི་འདི་ང་བཅས་ར་རྒྱ་གར་ནང་འབདཝ་ད་མེ་ཏོག་གི་ཤེལ་བསྒྱུར་ཏེ་སྦེ་བཏགས་ནི། དེ་བཟུམ་སྦེ་ང་བཅས་ར་ནཱ་འབྲུག་ལུ་འབད་བ་ཅིན་རིན་པོ་ཆེ་གི་ཏེ་གཡུ་བྱུ་རུ་མུ་ཏིག་གི་ཕྲེང་བ་བསྒྱུར་ཏེ་སྦེ་བཏགས་ནི་འདི་ཚུ་ཨ་ནི་མི་བཏུབ་ཟེར། གཅིག་ཕྲེང་བ། གཅིག་དྲི། དྲི་འདི་ང་བཅས་ར་ད་རེས་ནངས་པ་འབད་བ་ཅིན་སེན་སྨན་ དྲི་ཞིམ་ཏོག་ཏོ་གི་རིགས་འདི་ཚུ་བཟོ་བཟོ་ནི་གི་དོན་ལུ་ཨ་ནི་ཚུ་བྱུག་ནི་མི་འོང་ཟེར། དེ་ལས་རྒྱན་ཆ་བཏགས་ནི་མི་འོང་ཟེར། ཏེ་རྣམ་ཅོ་གུ་སྲིན་བྱུག་ལག་པ་ལུ་མཛུབ་དཀྱི། ཏེ་ཧེ་མ་ལས་ཡོད་པ་ཅིན་ཏེ་ཕུད་དགོ་ཟེར་མེད། ད་ཧེ་མ་ལས་མེདཔ་ཅིག་ད་རིས་རོགས་ཀྱི་གདོང་ཁར་འཇའ་རིསམོ་སྦེ་བཟོ་བཟོ་སྟེ་ཐོན་ནི་གི་དོན་ལུ་ཨ་ནི་རྒྱན་ཆ་བརྒྱན་ནི་འདི་མི་བཏུབ་ཟེར། ད་ཨ་ནི་ད་གླུ་གར་སིལ་སྙན་ཟེར་ཏེ་གསུམ། དེ་ལས་ཕྲེང་སོ་གསུམ་ཏེ་ཕྲེང་བ་རྒྱན་དྲི་ཨ་ནི་དྲུག་འདི་གཅིག་ཁར་བསྡོམས་གྱངས་ཁ་གཅིག་སྦེ་བརྩི། ད་ཨ་ནི་འབདཝ་ད་བསྲུང་བྱ་བརྒྱད། ཨ་ནི་བསྲུང་བྱ་བརྒྱད་འདི་ད་རིས་སྡོམ་པ་ལེན་མི་གི་དྲོ་པ་ལས་འགོ་བཟུང་ནངས་པ་དྲོ་པ་ཚུན་ཚོད་ཀྱི་ནང་འཁོད་བསྲུང་བྱ་བརྒྱད་འདི་དམ་དམ་སྦེ་བསྲུང་དགོ་ཟེར། ད་ཨ་ནི་བསྲུང་བྱ་བརྒྱད་བསྲུང་སྟེ་ནངས་པ་དྲོ་པ་ད་ནམ་ནམ་ཅིག་ཁྱེད་ཀྱི་སྡོམ་པ་འདི་ཏེ་རང་བཞིན་གྱིས་ཡལ་ཏེ་ཡར་འགྱོཝ་ད་ལཱ་ཁག་སྦེ་བཏང་མི་དགོ། དཔེ་བཞག་པ་ཅིན་ང་བཅས་ར་མདའ་ཅིག་རྐྱབ་ན་མདའ་འདི་ཁོ་ར་ཤུགས་རྫོགས་པའི་སྒང་ལས་མར་བུད། ཨ་ནི་གི་འགྲོས་བཟུམ་སྦེ་ཏེ་སྡོམ་པ་འདི་གི་དུས་ཡུན་འདི་ར་ད་རིས་དྲོ་པ་ལས་ནངས་པ་དྲོ་པ་ཚུན་ཚོད་ར་འབད་བཏུབ། ཏེ་ད་རིས་དྲོ་པ་འབདན་ནམ་ཧང་ཏྲ་ཧུང་ཏྲ་གཅིག་ཁར་ལེན་དགོ། ཏེ་ནངས་པ་དྲོ་པ་ནམ་ནམ་ཅིག་སྡོམ་པ་འདི་ཏེ་དེ་ལས་མཇུག་བསྡུ་ཡི་ཟེར་མནོ་བསམ་བཏང་ནི་ར་ཨིན། མཇུག་ལས་དགེ་རྩ་བསྔོ་ནི་ར་ཨིན། ད་སྡོམ་པ་འདི་ཏེ་ནངས་པ་དྲོ་པ་མཇུག་བསྡུཝ་ཨིན་པས། ཏེ་རང་གིས་སྔོན་འགྲོ་འདྲཝ་ཅིག་བཏང་ཁ་ཐུན་ཅིག་བཏང་སྦེ་སྦེ་ཏེ་མཇུག་ལས་སྨོན་ལམ་འདི་བཏང་དགེ་རྩ་བསྔོ་ནི་སྨོ།